السلامة عنا فغري ببزلغم ويبزحفهم كبرات الفتوات انتخطاتلتي تقرأي ستري ميديا زينا تاتز ساعة انهو بفلما ارأس تزينا نبرت زعانتنا تقرأي مكينة تعاقيتا حوحاتا بوشتنا بدقن تدقاقامي وعلاتات تكايد اللام عبير تراب تحت قيد زنحو ميت زخونو تقارو كمزت لقاقو تحبيروم سفنا على حزب الملصو TDF هيلو جنرال تግራይ لومي نايزو من كالوتن زيناتات حزبنا قريبنا لنا لايف بروغرام كجمهور بخبر تحتنا نحاتيتنا نبتي فلاما زينانا كنسجر نبرت زعانت مكينة تግራይ تعاقيتام واننتا ناي اديس مدحاني فابريكا عدقرات زغونت FSR تشكركاريت كاب اديس ابانا عدقرات نمدحاني تمسار حزغاو النبرت ادانا خدتنا هالوت اب على زتبهال مريت عفر بعطقات تجاو يالام كونفرنس بيرا وحدنا الدياسبورا تقراي مستقارو نبرت أوروبان ماخلاي مبراغن أفريكان تخايدو إلى حوحاتن تي بزوم زسالة زو على كونفرنس بمتحابراي نتكونسن ديبلوماتيك أدفوكيسي چابتر أوروبا كمون ماخلاي مبراغن أفريكان بحبار زيت سناد انتخون أبومبر ودبحو واحد دكتور دبلوت انقورم كال أبا وانا وكنتات مبره بباب كابتساتفتي زغارو بحطوتات ملاش كم زهبون تاقليت اللهم أكال ركبت صمدو زغونه قطب كعس أقريا بونغو من دفران عدوان أب كتما من دفرا كمستخايدة تفليتم بز مخنيات بمقارد ما أب إرتراء أب تحت قيد صنحميت زغونو تقارو كمزت سددو أول سعد نزارة ميديا بزهبوك على محتة تقليتم اتوم إرتراء فاتحاتهم زلا تقارو أب كوينات زنبور اللوانا ناب تقراي ساقيرهم بزي حقاو زتم ولسم أب سراويت أنيحما مونغو تغاروينا أفانونا زبولوم أب كوينات بسجردو بآتهم زغونا من النت زي حالو بديهم تغارو بوبوم إرتراويان ويبسويتهم إرتراويان كوينم نساتهم من النت زي سنهم كبابي بيت زغونو تغارو بنسعى تلقي أملو كبل قليسهم استفنا على هزو زملسو TDF هيلو جنرال أبرها دنكول نامربتهم مملاسيو نامربتهم زملسم نايب علم سراويت زخنة نايز استحيلي نايب علم من محدار تراحيو حزب تግራይ أبز حلفة كبيد جنسايد تفصيمو እዩ ناي هيوتن مسواتي ناي نبرت عنوت بصحيو جنا ناو نور تمليسو اب تخكلኛ አይኮነን ዘሎ ፍርቅ መሬቱ اب تحت ጸላአሎ ናበረበቶ ይተመለሰን ወረርት ሒዞም አለው حزبناون أبسقاي يركب الناس التنانا سلاتي داقم كوينات كي يخفتو داقم جنسايد كي يفتسمو من تيت سلطنا زكايت زلو حبرة أوروبا حويسو إسران كلتنا هاقرات وعلى سلام بريتوريا بملؤنة كتكبر حقا زي قده كمزفت سمار رقاقيسان حبرة أوروبا فرنساي جرمن طاليان بيلجيم حويسو إسران كلتنا هاقرات وعلى سلام بريتوريا بملؤنة كتكبر حقا زي قده كمزفت سمار رقاقيسان سالسي عامت مفرام وعلى بريتوريا ملكيتو حبرة أوروبا أبال هاقرات حبرة أبزوصو حبراو مقلتين سمع مقرات تصابو بريتوريا كتكبر تمزابلتي بمسارة عالم لقى حقي سواعوناتن وحسن أومن كبرو من تحالي ودا مربطهم كمول تصوع لهم وحات المنجس فيدرالن قدمتي قصيل زكاير هاغراو مرطا ناب بوليتيكاو زتا كملو تصوعت حبرت وعلى بريتوريا نختبر حاجزو كم زقصل ارغاغيطلهم أب هاجر أمريكا جزءات فيرجينيا أرلينغتون بحوار نتجراي بزول أرستي أبيو على تساليتهم أبتعودي أنت تاوخينات تحتات نتن مرمر زكايدو نقوداي تجراي اللي علت قداس دتيبهم زك على الزلو فتو تجراي حويسو بركز ولو تجارو دياسبورا زتساتفلو عبي مدرخ حمشة عمت عوص إيرو زلت أنت تاوخينات تحتات نت كسب
ዝረጋገጽ ቃልሶም ከም ዝሕይሉ ኣረጋጊጾም ኣባል ኮንግረስ ኣሜሪካ ብራድ ሸርማን ኣብቲ ዋዕላ ዘመሓላለፎ መልእኽቲ ኣብ ልዕሊ ትግራይ ንዝተፈጸመ ትግባር ተሓታትነት ክሰፍን ዳግሚ ሕውየት ምርጋጽን ኣገዳሲ ምዃኑ ኣስቢሩሎም ሙሉእ ብምሉእ ፍትሒ ክሳብ ዝረጋገጽ ኣብ ጎኒ ግዳያት ትግራይ ኮይኖም ከም ዝቃለሱ ዘለዎም ተወፋይነትን ደገፍን ድማ ኣረጋጊጾም ኣለዉ ብዝተኣሳሰረ ዜና ዝኽሪ 50 ዓመት ኩናት ትግራይ ኣብ ኣሜሪካ ዋሽንግተን ዲሲ ብዝተፈላለዩ ምድላዋት ንምኽባር ዝተፈላለዩ ምድላው ይግበር ከም ዘሎ ተገሊጹ ኣሎ ብርክት ዝበላ ውዳበታት ዲያስፖራ ትግራይ ብሓባር ኮይኖም ካብ ዕለት 1 ክሳብ 4 ሕዳር 2025 ኣቆጻጽራ ፈረንጂ ኣብ ዘዳለውዎ መድረኽ ብሰንኪ ኩናት ጽንተት ዝሞቱ ወገናት ንምዝካር ንምርግጋጽ ፍትሕን ምዕሳል ሰላምን ትግራይ ዝምልከቱ ዛዕባታት ክቐርቡ እዮም ብተወሳኺ እውን ኣብ ካፒቶል ሆል ዋሽንግተን ምስ ኣባላት ኮንግረስ ኣሜሪካ ክራኸቡን ኣብ በሪ ቤት ጽሕፈት ጉዳያት ወፃኢ ኣሜሪካ ሰልፊ ተቃውሞ ክካየድን መደብ ተታሒዙ ኣሎ ከመጸብጻብ ዶት ተወላዲ ወልቃይት ዝብል ኣብ ዝእዋን ናይ ብልጽግና መሪሕነት ኮይኑ ኣብ ምዕራብ ትግራይ ተሸይሙ ዘሎ እሸቱ ደምለው ምምሕዳር ክፈርስ ዝብል ብኣይተ ጌታቸው ረዳ ዝተዘረበ ዘረባ ተቐባልነት የብሉን ምምሕዳር ኣይፈርስን ክብል ተሰሚዑ ወልቃይት ጠገዴ ሰቲት ሁመራ ዞን አስተዳደር በልጆቹ እየተመራ ነው ከምስለኔ አስተዳደር ተላቋል ከሀገር ውስጥ አገዛዝ ነፃ ወጥቷል በአንዳንድ አካላት እየተሰነዘረው ያለው ሐሳብ የሀገር ውስጥ ቅኝ አገዛዙን ለመመለስ ነው ይሄ ደግሞ አይሳካም ሊሆንም አይችልም አስተዳደሩ ተጠናክሮ የሚቀጥል እንጂ የሚፈርስ አይደለም ስለዚህ የተስማማነው አስተዳደሩ ተጠናክሮ የሚቀጥል እንጂ አይፈርስም ሁመራ ላይ መጥቶ ያለም አስተዳደሩ መስክሮበት ነው አርቲፊሻል አስተዳደርም አቋቁመን እንደነበር ብሎ ቃሉ ምስክርነትም የሰጠበት ቃፍታ ሁመራ ወረዳ ወለጋ ይሁን ጨረቃ ላይ የማያውቅ አርቲፊሻል አስተዳደር ትግራይ ውስጥ ሰይመን ነበር አካባቢ በምንም ያውቁት ልጆች ሰይመን ስናስተዳድር ብለን ሰይመን ደሞዙ ስናስከፍል ነበር ነገር ግን በአክቹዋል የሚያስተዳድረው ሪያላይዝ ብናደርገው ሪያሊቲው ላይ ግን የሚያስተዳድረው ያለ የራሱ ልጆቹ ነው የቃፍታ ሁመራ ወረዳ ራሱ ልጆቹ ነው የሚያስተዳድሩት ወልቃይት ጠገዴ ሰቲት ሁመራ ዞን በራሷ በልጆቿ እየተመራች ነው ያለችው ስለሆነም የወልቃይት ጠገዴ ሰቲት ሁመራ ዞን የሚጠናከር እንጂ የሚፈርስ አስተዳደር አይደለም በፍጹም የሚፈርስ አስተዳደር አይደለምና አስተዳደሩ ተጠናክሮ እንደሚቀጥል ነው የተስማማነው ከዚህ ባፈነገጠ መልኩ የሚሰጡ ሐሳቦች ተቀባይነት የላቸውም ሆን ተብሎ ህዝቡን ለማደናገር የሚደረጉ ናቸው ስለዚህ በጀቱን ባለመመደቡ ባለመፈቀዱ የመጡ የህዝብ ቅሬታዎችን በመኮርኮር አስተዳደሩን ከህዝብ ለመነጠል እየሰሩ መሆኑን እንረዳለን ይህም ለወደፊት አጠናክረው ይቀጥላሉ በዚህ ህዝብ እናደናግራል ብለው ያሰቡ አካላት እንዳሉ በዚህ አግባብ ህዝባችንን በደንብ እንዲረዳው ፈልጋለን ከባለፈው አቋማችን ምንም የተለየ ነገር የለም አስተዳደሩ ተጠናክሮ የሚቀጥል እንጂ የሚፈርስ አይደለም በዚህ እንደሚፈርስ አድርጎ የተነዛው የተረጨው ሐሳብ ግን ተገቢና ትክክል አይደለም ተጠናክሮ የሚቀጥል አስተዳደር ነው ይሄ ወሲኹ ድማ ጌታቸው ረዳ ብሕወሓትና ምሰለ ኣብ አዲስ አበባና ሓደ ዝዛረቦም ዘረባታት ናይ ሰሙናት አጀንዳ ንምዃንን ርካሽ ተፈታውነት ንምትራፍ ነበር ሓቃውነት ዘለዎ ይኮነን ንህዝቡ ዝውክል ተቀባልነት ህዝብ ዘይወክልን ተቀባልነት ዘይውሉን ይክብል ገሊጽዎም አይሆንምና ዛሬም እንደ ትላንቱ እየዋሹና ንስሐ ገብቻለሁ በሚል የህዝብ ጥያቄ የለም ብሎ መካድም አይተናል ተመልክተናል ይሄን ያደጉበት አመል ስለሆነ ምንም ታረጋው አትልም ሁመራስ መሪ ያስመስላል አዲስ አበባ ሲመጣ ደግሞ ይከዳል ማለት ይሄ እንደዚህ አይነት ደግሞ ተገቢም ትክክል አይደለም ብለን ነው ምናምነው አንዳንዶች የህዝብ ተቀባይነት ያጡትን እናገኛለን በሚል ቅዠት ያልተወሰነ ውሳኔ እንደተወሰነ ያልተባለ እንደተባለ ያደረጉ በማቅረብ ራሳቸውን አጀንዳ ማድረግ ይፈልጋሉ ርካሽ ተወዳጅነትን ለማግኘት የሚደረግ ጥረት ነው ይሄ ደግሞ ከንቱ ድካም ነው የወልቃይት ጠገዴ ህዝብ ራሱን ጠንቅቆ የሚያውቅ መነሻውንም መዳረሻውንም የለየ የትግሉን አውድ ያወቀ ነውና ሆን ተብሎ ያልተወሰነ ውሳኔ እንደተወሰነ አድርጎ ማደናገሪያ ያልተባለ እንደተባለ ያደረጉ በማቅረብ ከእንደዚህ አይነት ድርጊቶች መቆጠብም አስፈላጊ ተገቢም ነው ህዝባችን ግን ጌታቸው ረዳ እኮ እያሉ ያሉት እዛ አካባቢ አሁን በተጻራር ድማ ደገፍ ጌታቸው ረዳ ዝኾኑ አካላት ክብሩን ማንነቱን ንታሕቲ አውሪዱ ኣብ ጉዳይ ትግራይ
ህይወቱ አበ ቁማረ እትዩ ዝቃለስ ዘሎ ምዃኑን ክድገፍ ዝግብኦ ሓሳብ ምዃኑን እዮም ዝገልጹ ዘለዉ ዜናታት ትግራይ ስትሪም ሚድያ ንሰዓት ዝሓዝናዮም ነዞም ተኸታተልኩሞም ይመስሉ ነይሮም ንምክትታልኩም ኣመስጊድና ሰላም ንህዝቢ ትግራይ ሰላም ንኹሉ ወዲ ሰብ